ເບິ່ງເອົາລົດອອກຈາກທາງລາວກັນ. ເອົ້າ ໄປທາງໃດບາດນີ້? ໄປແລ້ວ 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 ພີ່ນ້ອງເອີຍ ຊິງໂຕນຂີ້ຕົມ. ຢ່າລືມກົດຕິດຕາມເພື່ອເປັນກຳລັງໃຈໃຫ້ຜົມດ້ວຍນະຄັບທຸກຄົນ. ຂອບຄຸນມາກໆ ຄັບ. ພາບຂຶ້ນ ບໍ່ເລີຍ ໄປນະ. ກິນເຂົ້າກິນນ້ຳແລ້ວບໍ່ມານະ? ໄປໝົດ ພາກັນກິນເຂົ້າກິນນ້ຳແລ້ວລະວ່າມາ. ຈອຍໃຫ້ກິນແລ້ວ ຈັກ ບໍ່ໄດ້ສັ່ງລູກສັ່ງເຕົ້າ. ບໍ່ຈອຍເຮັດຫຍັງອັນນີ້? ໜຶ້ງນ້ຳໄວ້ເພື່ອ ເຮັດໃຫ້ມັນມາໂທດໄຟ. ຫຍັງອັນນັ້ນ? ບໍ່ຈອຍ ເຮັດແລ້ວ ຕົກຫຼາຍເທື່ອ ຫຼາຍຕາເນາະ. ຫຼາຍຕາ ຕົກຫຼາຍເທື່ອ. ເຂົ້າໂຕຍັງບໍ່ຈອຍ. ໜຶ້ງເຂົ້າໜຶ້ງນ້ຳໄວ້ໃຫ້ອັນພໍ່ໃຫ້ແມ່ກິນເດີ. ເຂົ້າເຮົາກໍຖືມານະ. ຖືມາບໍ່? ເຈົ້າໜຶ້ງມາຢູ່ບໍ່? ລາວຕຽມພ້ອມພໍດີໄດ໋. ອໍ ມີຮອດແນວກິນອີກ. ເອົາ ນັ່ງແຕ່ກິນ ກິນນີ້ ປີ້ງປາ ໂຕຕົ້ມຫາເອົາໄວ້ໃຫ້ຜູ້ເຖົ້າເພິ່ນ. ສົມວ່າຜູ້ໃຫຍ່ອີ່ຫຼີອັນນີ້ເນາະ ຮູ້ຈັກຄວາມນີ້ ສົມວ່າຜູ້ໃຫຍ່ອີ່ຫຼີ ມາແລ້ວມີກັບເຂົ້າກັບນ້ຳພ້ອມ ຕຽມພ້ອມທຸກຢ່າງ. ຢາກຍາມໃດກິນຍາມນັ້ນໂລດນະ. ສົງໄສຂີ່ມານຳຊາເລ້ງກັບມັນຮ້ອນ ເຈົ້າວ່າຈົກກິນມານຳທາງບໍ່ຈັກ. ນັ້ນແມ່ນຢູ່ ຂ້ອຍເບິ່ງຄົນ ແມ່ນຢູ່ແລ້ວ. ເອົ້າ ເວລາລົດເຕັ້ນມັນຮ້ອນໄດ໋ ເດີນທາງເນາະ. ແມ່ນແຫຼະ. ຊາເລ້ງເນາະ. ອັນນີ້ ມັນໂຍກລົງ ນອນໄດ້ ນອນມາໄດ້ບໍ່ພຽງ ນອນໄດ້ເດ້ ນອນມາໄດ້ ນອນກົດຂາ. ເພາະວ່າຂ້ອຍຂີ່ຕາມຫຼັງລາວແຕ່ກີ້ ລາວຍັງນອນເນາະ ນອນມານຳທາງເນາະ. ນອນບໍ່ໄດ້ເດີ. ໂຫດນີ້ ນອນໄດ້ເດ້ລະ. ນອນບໍ່ໄດ້ ມັນເຕັມ ມັນຊິບໍ່ພັບເບິ່ງ. ຄຸຍກັນເດີ ໄປເບິ່ງທາງນັ້ນກ່ອນ. ໄປທາງໃດ? ໄປເບິ່ງບ້ານປ້າແກ້ວກ່ອນ ລາວເຮັດຫຍັງ ເປັນຄວັນກະທຶກຢູ່. ເອົ້າ ພໍ່ຈ້ອຍມາແຕ່ໃສນີ້ ໄປຫຍອກຜູ້ສາວບໍ່? ເອົາແລ້ວ ເມຍມານຳຍັງໄປຫຍອກຜູ້ສາວ ບໍ່ໄດ້ເດີເຈົ້ານີ້. ມາເບິ່ງທາງນີ້ ຜູ້ສາວເວົ້າ ໂອ້ຍ ອັນນີ້ ພີ່ນ້ອງເອີຍ ເພິ່ນບໍ່ເຂົ້າກ້ອງ ຜູ້ສາວລາວ. ໄປເບິ່ງປ້າແກ້ວກັນ ລາວເຮັດຫຍັງ ຄ່ຳມືດແລ້ວ ເຮົາບໍ່ໄດ້ເຄີຍຢູ່ຄ່ຳຊ່ຳນີ້ຈັກເທື່ອ ພີ່ນ້ອງເອີຍ. ຄ່ຳມືດແລ້ວ ເຮົາຊິໄປຢ້ຽມເບິ່ງປ້າແກ້ວກັນ ແລ້ວຈຶ່ງຊິເຂົ້າມາຫາພໍ່ຈ້ອຍ. ບ້ານປ້າແກ້ວ ພີ່ນ້ອງເອີຍ. ເດ້ ລົດເຮົາຈອດຢູ່ນີ້. ແຕ່ເຊົ້າ. ສະບາຍດີປ້າແກ້ວ. ສະບາຍດີ ສະບາຍດີ. ເຮັດຫຍັງຜູ້ດຽວເດນະ? ຊິອຸ່ນເຂົ້າ. ຖິ້ງໄປທາງໃດ? ຈັກນຸ່ງເສື້ອແລ້ວ ໄປຫຼິ້ນນຳລູກບ່າວນັ້ນແຫຼະ. ເປັນຈັ່ງໃດປ້າ? ເຫັນເຮືອນແລ້ວ ດີໃຈ. ແຮງບໍ່? ແຮງ. ເຈົ້າກໍໄປໃສບໍ່ອາຍໝູ່ເນາະ. ອ້າວ ບາດນີ້ ຂ້ອຍກໍ ໂອ້ຍ ເຮັດບໍ່ແມ່ນເວົ້າໄດ໋. ເຂົາຍ້ອງເຈົ້າຍ້ອນວ່າ ແຕ່ເກົ່າຫັ້ນບໍ່ໄດ້ມີຜູ້ແນມ. ບາດນີ້ໃຜກໍເອີ້ນຖາມ ຖາມເບິດ. ດີແລ້ວເອີຍ ບຸນໂຕລົ້ນທັບແລ້ວແກ້ວເອີຍ ຜູ້ໃດກໍໄດ້ ລົ້ນທັບແຮງເນາະ. ເພິ່ນເວົ້າຫາ ເບິ່ງ ຂ້ອຍຊິເບິ່ງວ່າບໍ່ເຊື່ອນະ ງາມເດ້. ເຂົາເວົ້າງາມ ເຂົາເວົ້າຄືກັນຂ້ອຍນະ. ງາມແຮງບໍ່? ເຂົາກໍວ່າງາມເບິດ ເຂົາເບິ່ງໃນອັນນີ້ບ້ານນ້ອຍນະ. ງາມແຮງບໍ່ເຂົາວ່າ? ເຂົາວ່າງາມ ເຂົາວ່າຫັ້ນ. ແບບມັນສີມັນກໍຂຶ້ນນະ ເຂົາວ່າ. ໂຕຈັກເນາະ ສີງາມ ໂອ້ຍ ເພິ່ນໄດ້ວ່າ ສຸດແລ້ວແຕ່ເພິ່ນວ່າ. ອັນຕາໜ່າງມັນໄດ້ຄັກບໍ່? ຄັກກໍແລ້ວ ຕາໜ່າງມັນ ໃຜເຮັດຕາໜ່າງ ຄັກເນາະ. ໃຜເຮັດ? ຄັກແລ້ວເຮັດແບບນີ້ ໃຜເຂົ້າບໍ່ໄດ້ອີກ. ໃຜເຮັດ? ຂ້ອຍບໍ່ໄດ້ເຫັນ. ເອີຍ ຈັກເລີຍ. ໜຶ້ງເຂົ້າ ໜຶ້ງເຂົ້າ ໄດ້ຫຍັງກໍກິນແລງ? ເຂົ້າ ຂ້ອຍລວກຜັກ ລວກຜັກ. ຂ້ອຍລວກແລ້ວຜັກຜູ້ຢູ່ນອກພີ້. ເອົາ ລວກຜັກກິນແລງ. ແລ້ວຂ້ອຍອັນ ຊິປີ້ງຂຽດສາມໂຕຕຳປົ່ນ. ໂອ້ ນີ້ບໍ່ຜັກ? ເອົາ ນີ້ເດ້ ຜັກລາວລວກແລ້ວຮຽບຮ້ອຍ ພີ່ນ້ອງເອີຍ. ຍາມຄ່ຳຍາມແລງນີ້ແຫຼະ ຂ້ອຍຊິເອົາອອກລົດມາ ພັດສາວເທືອງເອົາຜັກມາໃຫ້. ຂອບໃຈເດີສາວເທືອງເດີ. ດີໆໆ ເອົາ ມື້ໜ້າມື້ໃນຈັ່ງຊິຊື້ຂະໜົມມາຕ້ອນບັກອ້າຍ. ລາວເອົາຂະໜົມຜັກບົ້ງມາໃຫ້ ພີ່ນ້ອງ ໃຈດີອີ່ຫຼີເດ້. ສາວເທືອງແກງໜໍ່ໄມ້ສູ່ກິນພ້ອມມື້ນີ້ຮະ. ເອົາແລ້ວ. ຫຍອກໜຸ່ມໂອຍລາວລົມຜູ້ສາວພີ່ນ້ອງ. ມີຫຍັງຢາກປຶກສາ ບອກລາວໄດ້ເລີຍ. ປຶກສາໄດ້ບໍ່? ປຶກສາບ່າວລາວໄດ້ທຸກເລື່ອງ ຍົກເວັ້ນເລື່ອງເງິນນະຄັບ. ເງິນປຶກສາໄມ່ໄດ້. ເງິນນີ້ຍອມບໍ່? ເລື່ອງເງິນນີ້ຍອມ. ປຶກສາວ່າສາວໄລກັບບ່າວລາວເລີຍ. ປຶກສາຜົມໄມ່ໄດ້. ມື້ແລງນີ້ນອນຢູ່ນີ້ເນາະ ນອນນຳລູກສາວ. ນອນນຳລູກ ກ່ອນ ລູກສາວລູກຊາຍແລ້ວມື້ແລງນີ້. ກໍດຽວວ່າເມືອ ຄືຊິມ່ວນແລ້ວມື້ແລງ. ເຄີຍ ຄ່ອຍໄປເອົາລົດອອກມາ. ໂອ້ຍ ກຽດຄັກ. ແຕ່ມັນວຸ້ນແລ້ວ ມື້ແລງຈັກຊິໄດ້ນອນກັນຫຼືບໍ່ນະ. ເປັນຫຍັງລາວ? ເປັນຫຍັງ? ອ້າວ ວ່າພໍ່ລູກມາເຈີກັນ ພໍ່ລູກມາເຈີກັນເນາະ. ອໍ ແບບເພື່ອສົນທະນາບໍ່? ແມ່ນ ເພື່ອລົມເພື່ອຄຸຍກັນ. ດີບໍ່ດີລາວກໍຍັງບໍ່ໄດ້ນອນຢູ່ ລາວຕຽມພ້ອມແລ້ວມື້ນີ້. ເດ້ ຂ້ອຍບອກໃຫ້ລາວລອງນອນຫ້ອງໃໝ່ນີ້. ຕື່ນເຕັ້ນ. ເວນກຳບໍ່? ໄປວຽກແລ້ວ. ອໍ ອັນໄປວຽກນະມື້ອື່ນ ເພາະວ່າເພິ່ນຢາກເອົາອັນນ້ອງຕຸກ ເພິ່ນເວົ້ານຳຜູ້ຂ້ອຍແລ້ວ ເພິ່ນຢາກເອົານ້ອງຕຸກນະມາພີ້ ຄຳໄປ. ໄປຫາແລ້ວບໍ່? ບໍ່ ເພິ່ນວ່າຢາກໄປມື້ນີ້ແຫຼະ ຢ້ານເຂົາບໍ່ໃຫ້ເອົາມາມື້ນີ້ນະ ເພາະມັນຄ່ຳເດ້ ຕ້ອງເປັນຕອນເວັນເນາະ. ນະ. ມາເວົ້າກັນໄດ້ບໍ່? ມາຫຼິ້ນມາຫົວນຳ ເອື້ອຍນຳອ້າຍນີ້ແຫຼະເນາະ. ນີ້ແຫຼະ ພວກນີ້ແບບເຂົາແບບບໍ່ໄດ້ໄປຈັກເທື່ອ. ມັນກໍຖືກຕ້ອງແລ້ວ ພໍ່ເປັນຜູ້ໄປເອົາມາພາມານຳອ້າຍນຳນ້ອງນຳເອື້ອຍ. ຍາມແລງພີ່ນ້ອງເອີຍ. ອອກມານຳກໍບໍ່ທັນ. ເລີກໃຫຍ່ແລ້ວຍັງບໍ່ທັນນັ້ນ ຊາເລັງແລ້ວ. ຊຸມເຈົ້ານະ. ເຂົາເວົ້າຢູ່ ລາວຕ້ອງຂີ່ໄວຢູ່ແລ້ວ ຊົງຜົມລາວຈຶ່ງປ່ຽນ. ໝວກກໍເຫ່ຍ ໝວກກໍເຫ່ຍເວາະ. ໝວກກໍເຫ່ຍ. ຈິງໆ ລາວຢາກມາຢູ່ ມາຫາລູກລາວ ບໍ່ມີເວລາ. ກະຕິກນ້ຳນີ້ກໍເກັບຕັ້ງເທົ່າໃດເທື່ອ ມັນລົມພັດ. ຢ່າງນັ້ນບໍ່ແມ່ນສອງຕຸກ ມາຮອດນີ້ແຫຼະ ຂີ່ລົດມາ. ຂີ່ໄວນຳເບິດນ້ຳມັນຫຼາຍ. ເອີ ເວົ້າແລ້ວເດ້ ຂ້ອຍຂີ່ວ່າຂ້ອຍຍັງບໍ່ ຂ້ອຍຈະໄດ້ເຕີມ. ແຕ່ວ່າລົດນ້ຳມັນບໍ່ໄດ້. ໄປເຕີມ 40 ບັດມາຮອດເຊໂນເຕີມອີກ 50. ມາທັນຝົນຕົກຢູ່ບໍ່? ບໍ່ທັນ. ຝົນຕົກແຮງວ່າຢູ່ດົງແຮງ. ນັ້ນແຫຼະ ມາມັນບໍ່ໄດ້ຕົກ. ມັນຢຸດແລ້ວ ບັດມາມັນກໍຢຸດ. ຟັງວ່າມັນຊິບໍ່ຕົກຢູ່ນາເຮົາເນາະ. ມັນຕົກແລ້ວນະ. ບໍ່ແລ້ວ ນ້ຳຊິເຂົ້າຊິເນົ່າ. ເອົ້າ ຜູ້ໃດມີຄຳຖາມຫຍັງກໍ ຖາມເນາະ. ຖາມເດີ. ເອົ້າ ຄັນຊັ້ນກໍຂ້ອຍຊິກັບກ່ອນໄດ໋ຊັ້ນນະ. ອ້າວ ກັບນຳບໍ່ບອນ? ໄປມີແນວຊິຖາມ ລະພາວກັບເລີຍບໍ່? ວ່າມັນຄ່ຳແລ້ວ ມື້ອື່ນຈັ່ງຊິມາໃໝ່. ນີ້ເດ້ພີ່ນ້ອງເອີຍ ບັນຍາກາດຍາມແລງຍາມຄ່ຳ. ຂັບລົດມາໄກ ບໍ່ແມ່ນຫຍັງດອກພີ່ນ້ອງເອີຍ ເຮົາກໍຊິກັບກ່ອນ ບາດນີ້ມັນຄ່ຳເດ້ ບໍ່ແມ່ນຫຍັງດອກ ໄປຈອບປາແກ້ວກໍຈອບມາແລ້ວພີ່ນ້ອງເອີຍ. ໂອ້ ບັນຍາກາດຮອບ ຖ່າຍເບິ່ງກັນນີ້ ຈ່ອຍກັບແມ່ມົດມາຮອດພີ່ນ້ອງເອີຍ ຮະ. ເພິ່ນກໍຊິໃຫ້ທາສີ ບ້ານນີ້ຕາມຫຼັງທາສີ ທາສີ ນາງລິນນີ້ ອ່ະ ກັບພີ່ນ້ອງ ບາດນີ້ເນາະ ເຮົາຊິກັບ ກັບກ່ອນເດີ ບາດນີ້ເບິດທຸກຄົນເດີ. ຮະ ເອົາແລ້ວ ມີລົດເດ້ນະເນາະ ບໍ່ຈ່ອຍ ຕັ້ງແຕ່ຢືມລົດບໍ່ຈ່ອຍໄປ ຊະວະ. ເອີ ເອົາ ຖ້າກ່ອນຊະ ຖ້າພ້ອມກັນ. ເອົາເລີຍ ລົດໃຫຍ່. ສະບາຍດີ ເມືອກ່ອນ ເມືອນະ. ເຮົາໄປຫາແຫຼະມື້ນີ້ເນາະ ອັນນີ້ມັນບ້ານດຽວກັນນະ ຊື່ຈັງຫວະນີ້ ຢູ່ພູກໍຕາມ ຢູ່ພີ້ກໍຕາມ ແລ້ວກໍບໍ່ມີຄຳຕອບນະ ສະບາຍດີ. ຂ້ອຍຊິກັບແລ້ວໄດ໋ ຍາຍມົດເອີຍ. ໂດຍ ມື້ອື່ນເຈົ້າກໍຊິກັບຄືກັນບໍ່ ມື້ອື່ນ ຫຼືບໍ່ແນ່? ກໍຄືຊິໄດ້ກັບໄດ້ບໍ່ບອດ ຄັນບໍ່ໄດ້ກັບຕອນເຊົ້າ ຄືຊິໄດ້ກັບຕອນແລງ. ພ້າວໄປໄວແທ້. ໂດຍ. ກັບກ່ອນບາດນີ້. ໂດຍ. ຢູ່ດີມີແຮງ. ພ້າວກັບໂພດ ມາເຮືອນລູກເຮືອນເຕົ້າກໍໄດ້ ອີກຈັກທິດໜຶ່ງກ່ອນ ເຫັນວ່າກໍໄດ້. ມັນຍາກຊ່ວງນີ້ ຍາມເຮັດວຽກ ເຈົ້າກໍຄືຊິເຂົ້າໃຈ ຂ້ອຍແຮ່ງເອົາໃຈຢູ່ເຄິ່ງໆກາງໆ ຢູ່ທາງໃດກໍ ມັນບໍ່ເຕັມທີ່ຫຍັງກໍໄດ້. ເອົາ ຊັ້ນນະ ໄປ ທີມງານເຮົາກໍໄດ້. ເອົ້າ ບໍ່ຈ້ອຍຍັງບໍ່ມາບໍ່ເດນີ້ ຕັ້ງແຕ່ໄປຫຍັງກິນນີ້. ເອົາ ແຕ່ງຕົວຫຼໍ່ແລ້ວ ຂຶ້ນຫຼິ້ນຕິກຕອກຢູ່ເທິງ. ເອົາລະ ຄືເຮັດແນວນີ້ບາດນີ້ ໜຸ່ມບອຍ ເພິ່ນໃໝ່ເດ້ເນາະ. ເພິ່ນໃໝ່ເດ້ ເພິ່ນມາຮອດມາເຖິງແຫຼະ ເພິ່ນໄປນັ່ງຢູ່ເທິງບໍ່ໄດ້ເດ້. ເພິ່ນໃໝ່ ນັ່ງຢູ່ພຸ້ນນະ ຫົວນ້ອຍ ຈັບມາໂລດໄດ໋. ເອົາ ບໍ່ເປັນຫຍັງ ຍຸກໃໝ່ເດ້ ຄຸ້ນໆ ຄຸ້ນໆ ໄດ້ ຂ້ອຍກໍຄຸ້ນ. ນີ້ເດ້ພີ່ນ້ອງ ຄ່ຳມືດຕື່ນຕາ ຊິກັບກ່ອນ ຖ້າລົດບ່າວຈ້ອຍມາວ່າຊັ້ນ ຈັ່ງກັບ. ໄປເບິ່ງດິນນ້ອງໂອ້ຍກ່ອນ. ນີ້ສາລົດບ່າວຈ້ອຍ Channel ມາລະ ຂີ່ລົດຊິງຊ່ຳໄວລຸ້ນແທ້ເຮີ້ຍ ນ້ອງແຕ່ນີ້ ຂີ່ລົດຊິງຊ່ຳໄວລຸ້ນ ເຮັດເລງແທ້. ຮະ ຊິງແທ້ ຊື້ຫຍັງມາກິນ? ໄປເຮືອນອ້າຍໝານ. ໂອ້ ເບິ່ງຂ້ອຍເອົາຜັກ ຂ້ອຍເມືອກ່ອນ. ອີຫຍັງຊະອັນ ເຄື່ອງລູກເອື້ອຍເທືອງ ເອົາມາຂາຍ ບໍ່ແລ້ວ. ເອົາມື້ໃດຊິເອົາໃຫ້? ມື້ອື່ນ ມື້ອື່ນ ມັນຄ່ຳ. ບໍ່ເອົາມາໃຫ້ເຮົາແດ່ບໍ່ຈັກໂຕ? ຫື? ຢາກໄດ້ເດ້. ເວົ້າໄປ ເຈົ້າກໍມີຢູ່. ນີ້ເຮົາຢາກໄດ້ໂຕເທົ່າໃດ? ບໍ່ເຊື່ອຊ່າງໄປນີ້ 50 ພຸ້ນເດ້ນີ້. ເອົາໂຕໜຶ່ງ. ຢ່ານະ ນ້ອງແຕ່ ມັນບໍ່ມີໂຕພໍດີເຈົ້ານະ. ເອົາໂຕໃຫຍ່ກໍເອົາ. ເອີ ເອົາເຄື່ອງມາໃຫ້. ໂອ້ ບ່າວຈ້ອຍ ຢ່າເອົາລົດເພິ່ນໄປ. ເຫັນຢູ່ອີກບໍ່ບັດນີ້? ນັ້ນເດ້ພີ່ນ້ອງເອີຍ ເອົາ ເພິ່ນໄປຖ່າຍເລື່ອງດິນ ເຮົາຊິໄດ້ກັບແລ້ວບາດນີ້ ເພາະວ່າບໍ່ແມ່ນວຽກເຮົາໂຕນັ້ນພີ່ນ້ອງເອີຍ. ນັ້ນເດ້ ທາງນີ້ກໍໄດ້ ຂອບໃຈເດີເອື້ອຍ ສຳລັບຜັກບົ້ງນີ້. ເອົ້າ ໄດ້ຜູ້ສາວມາແຕ່ໃສນີ້ ຄືຕະເອາະຢູ່ນີ້? ສະບາຍດີ. ຮະ? ສາວໃໝ່ເພິ່ນມາຫຼິ້ນນຳ. ເອີ ຊ່າງເປັນອີ່ຫຼີອັນນີ້. ເອົາ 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 ຫຼິ້ນ ຂ້ອຍຊິກັບປະລະ ເອື້ອຍເທືອງ ມື້ໜ້າຈັ່ງວ່າກັນນະ ພີ່ນ້ອງເອີຍ. ວ່າຊິກັບ ຖ້າບ່າວຈ້ອຍ ບ່າວຈ້ອຍກໍບໍ່ກັບນຳ ລົດມາພັດໄປຖ່າຍອັນໜຸ່ມໂອຍນຳບ່າວລາວ. ບ່າວຈ້ອຍລາວຊິໄປທາງໃດຫັ້ນນະ? ເບິ່ງເອົາລົດອອກທາງລາວກັນ. ເອົ້າ ໄປທາງໃດບາດນີ້? ໄປຊື້ຜ້າອະນາໄມ. ເອົາແລ້ວ ມັນລອຍ ມັນລອຍ ໄປແລ້ວ ໄປແລ້ວ ພີ່ນ້ອງເອີຍ ຊິງໂຕນຂີ້ຕົມ. ໂພດໂພດອກ ເຫັນວ່າກໍໄດ້ ໂຕນຂີ້ຕົມດົງໆໄປ. ເອົາ ບາດນີ້ ກັບປາເດີບາດນີ້ ເມືອເຮືອນຊິຖ່າຍໃຫ້ເບິ່ງອີກເທື່ອໜຶ່ງ ຊິຈົບຄລິບຢູ່ເຮືອນພີ່ນ້ອງ ຄລິບນີ້. ເອົາ ບາດນີ້ພີ່ນ້ອງ ມາຮອດເຮືອນກໍພໍດີຄ່ຳມືດ ມືດຄັກ ເມຍກໍນັ່ງຕົວຮ້ອນໃນປະຕູຢູ່. ສະບາຍດີເຖົ້າ. ສະບາຍດີເດີ. ນັ່ງຄອຍຫຍັງເດນີ້ ໄປທາງຜົວນີ້? ນັ່ງຄອຍຊີ້ແຫຼະ ມັນບໍ່ມີວ່າຊົມວິວ ນັ່ງກໍລອຍປະຕູ. ອ້າວ ພີ່ນ້ອງເອີຍ ມາ ໄຟຟ້າກໍບໍ່ມາ. ໄຟຟ້າດັບບໍ່? ເອົາແລ້ວ ໄຄແນ່ ຊົມເບິ່ງບັນຍາກາດ ຝົນຫາກະເຊົາ. ໄຟຟ້າດັບໄຄແນ່ ແຕ່ມີຈານອັນນີ້ ທາງແມ່ກອງວາລີກັບເອື້ອຍຈູລີຊື້ໃຫ້ ນັ້ນເດ້ພີ່ນ້ອງ ເຮົາຕິດຮຸ່ງທົ່ວເດີ່ນ ເວລາມັນຮຸ່ງຮະ ນັ້ນເດ້ ຄ່ຳຈັກໜ້ອຍມັນກໍຮຸ່ງເອງ. ອັນນັ້ນເພິ່ນຊື້ໃຫ້ ໄຟດັບແບບນີ້ມັນກໍງ່າຍພີ່ນ້ອງເອີຍ ໜ້າບ້ານເຮົາເນາະເຖົ້າ. ນັ່ງບໍ່ລໍຢູ່ແຕ່ລະມື້ ໄດ້ກິນຫຍັງເຖົ້າມື້ນີ້? ຮະ? ບໍ່ມີຊ້ຳ. ເອົາເລີຍ ຢ່າງເຮັດແທ້ບາດນີ້ ບໍ່ໄດ້ກິນຮອດເຂົ້າພໍ. ໂອ້ຍ ຖ້າມາວ່າຍ່າໄດ້ເຮັດຫຼາຍ. ເມື່ອຂ້ອຍຄ້ານຖອດເກີບ ຂ້ອຍຊິເວັ້ນເອົາ. ນີ້ແຫຼະພີ່ນ້ອງເອີຍ ວ່າຊິຍ່າງຜ່ານໄປຫຼັງບ້ານເວັ້ນ ຄ້ານຖອດເກີບ ມາແຕ່ບ້ານນ້ອງແຕ. ໂອ້ ໂຕ ຝົນຕົກຮົກເຮືອແທ້ອັນນີ້ ຟືນເດ້ ເຄື່ອງ ຝົນຕົກຄືກັນ ເບິ່ງນີ້ພີ່ນ້ອງເອີຍ ແມ່ຂົນເອົາສາດເອົາລົດອອກມາເຂົ້າຢູ່ນີ້ ເພາະວ່າ ຂົນອອກຈາກຕຽງນີ້ພີ່ນ້ອງ. ບ່າວບອດເອົາເສດໄມ້ ບ່າວບອດບໍ່ມີແປ້ນ ໄປເອົາໄມ້ໄປບ້ານໂຕທີ່ມັນຕາຍຫັ້ນນະພີ່ນ້ອງ. ຂໍເພິ່ນກໍເລີຍເອົາມາຜ່າໄປລີກໄປລີກຕອກໃສ່ ໄມ້ເສດໄດ໋ພີ່ນ້ອງເອີຍ. ອັນນີ້ນະ ບໍ່ແມ່ນໄດ໋ ຊື້ໄມ້ຍາວມາກໍໄດ້ ແບບວ່າເຮົາເຮັດຕໍ່ກັນນະນີ້ພີ່ນ້ອງ ຕໍ່ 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 ຫຼາຍບ່ອນຕໍ່ ພໍໄດ້ຢູ່ເນາະ. ພໍໄດ້ນອນຢູ່ຫຼັງບ້ານຕອນແລງພີ່ນ້ອງເອີຍ. ຢາກໄປໜ້າບ້ານເຮົາກໍຫາມໄປແບບນີ້ນະ. ເອົາ ພີ່ນ້ອງເອີຍ ໂອເຄເດີ ຄລິບນີ້ກໍຊິຈົບຄລິບຊ່ຳນີ້ແຫຼະເນາະ. ຄລິບໜ້າຈັ່ງພົບພໍ້ກັນ. ໄຟດັບມານີ້ ບໍ່ມີແນວໄຕ້ດອກ ມືດ ຝົນຕົກເລີຍໄຟດັບ.